ဢူဝ်ႇၶေႇ မႂ်ႇသုင်ၶႃႈ။ မိူဝ်ႈၼႆႉၵေႃႈ ႁဝ်းတေၵႂႃႇဢဝ်ၵႆႇလူင်းၼႆၶႃႈၼေႃႈ။ ၵႆႇၼႆႉ မၼ်းငွမ်းႁိုင်ၼႃႇၶႃႈ၊ မၼ်းဢၢပ်ႇတႅၵ်ႇယဝ်ႉၼႆၶႃႈၼေႃႈ။ ႁဝ်းတေၶိုၼ်ႈၵႂႃႇတူၺ်း မီးၼိူဝ်သိင်ႇၼႆၶႃႈၼႃႇ။ မီးၽင်လႃႇ။ ဢူဝ်ႈ တႅၵ်ႇယဝ်ႉၶႃႈၼေႃႈ၊ တႅၵ်ႇယဝ်ႉၶႃႈၼႆႉ။ မူဝ်းဢွၼ်ႇ တေတႅၵ်ႇမူတ်းဢႃႈ၊ ပႆႇတႅၵ်ႇမူတ်းတႄႉ တွင်ႈဢဝ်ဢွၵ်ႇတူၺ်း ဢဝ်လူင်းၵႂႃႇတူၺ်းၵၼ်ၼေႃႈ။ ၶႃႈတေဢဝ်လူင်းၵႂႃႇတူၺ်း။ မႄႈၼႆႉ ၶႂ်ႈၸႃႉၼႆႉ။